ลาบาชินโคเชซูชาแนลนี้อ่ะนี่พี่รอเปลี่ยนแล้วจุซูไล่ไปได้เนาะทีนี้วิดีโอนี้ก็ดีคริสต์มาสเต็มเป็นกีเชยทงนี้เลโก้มาไว้ไปบามั้ยเนาะที่ปုံซันเลยบาทีเต็มเป็นเลโก้โทโฮด้วยฉีหยองก็3หยองลงมั้ยเนาะเต็มเป็นสูมาတော့อสิงเลอสิงก็တော့กูเน็ดแต่ไอ้หยองกูต้องปุ่ยในบาได้พี่รู้สิยดีอวาเลเยเป็นสีลบพุด้วยตาหยองนี่ต้องมะโหยอกีเลยป่ะเนาะโอเคดีกีเชยโกโทโฮด้วยสมัยก็ดีเมกอตอ4ไพลน์ก็ไปต้องท่าได้เนาะดี3หยองกูต้องท่าได้เนาะ4ไพลน์ก็อสาย2.3 มิลลิเมตรကိုတုံးပြီးထုံးမယ်เนาะပြီးလို့ရှိရင်ဒီမှာကီးချိန်လေးတစ်ခုလိုမယ်ပြီးရင်ချုပ်အပ်လေးလိုမယ်ကန့်ကြီးလိုမယ်เนาะပြီးရင်တုံးပြူဖို့အတွက်ကော်လိုမယ်เนาะโอเคဒါဆိုရင်ဆွေမြတ်တို့ဒီဟာလေးကိုဘယ်လိုထုံးမလဲဆိုတာစလိုက်ကြရအောင်เนาะပထမဆုံးဆွေမြတ်တို့သူ့ကိုစထုံးမယ်ဆိုရင်ဒီအစိမ်းရောင်နဲ့ထိုးရမယ်เนาะဒီအစိမ်းကိုခြေကင်နီးအက်ကင်နီးကင်ပြီးလို့ရှိရင်ဂွင်းလေးလုပ်မယ်ဂွင်းလေးလုပ်ပြီးတော့ဒီဂွင်းထဲကနေအက်ထဲမယ်ပြီးရင်ခြေချိတ်လာမယ်ပြီးလို့ရှိရင်ဖွင့်မီတစ်ချက်တက်မယ်ပြီးမှဒီပေါက်ထဲမှာဒီကွင်းထဲမှာတိုင်တို6ခါထိုးမယ်เนาะတကယ်လို့အခြေခံထိုးနည်းလေးတွေမရသေးဘူးဆိုရင်အခြေခံထိုးနည်းလေးတွေတင်ပေးထားတာရှိပါတယ်เนาะအဲ့ဒါလေးတွေကိုအရင်လိမ့်လာပြီးမှဒီဟာလေးတွေကိုလိုက်ထိုးပါလို့အကြံပေးပါရစေเนาะโอเคဒီကွင်းထဲမှာတိုင်တို2 4 6ခါပြည့်အောင်ထိုးမယ်เนาะ6ခါပြည့်သွားပြီဆိုရင်ဆွေမတို့ဒီအစလေးကိုဆွဲဆေးလိုက်မယ်နော်ဝိုင်းလေးဖြစ်သွားအောင်ဒီစလေးကိုဆွဲဆေးလိုက်မယ်ဆွဲဆေးပြီးပြီဆိုရင်ဒီလိုဝိုင်းသေးသေးလေးရပြီဆိုရင်ပထမထိုးလာတဲ့တိုင်တူရဲ့အထိတ်လေးမှာရှက်ကော်လေးနဲ့ချိန်လိုက်မယ်နော်ဒါကနံပါတ်1အဆင့်နံပါတ်1ပြီးပြီဆိုရင်နံပါတ်2ကိုတက်မယ်နံပါတ်2ကိုတက်ဖို့အတွက်ဖွင့်မီတစ်ချက်ထိုးမယ်ပြီးလို့ရှိရင်ပထမဆုံးပေါက်ထဲမှာပဲတိုင်တူတစ်ခါနဘေးကပေါက်မှာတိုင်တူနှစ်ခါဒီနေရာမှာဖက်တန်လေးလည်းရေးပေးထားမယ်နော် AC တပတ်လည်းပေါ့ AC တပတ်လည်းအကုန်လုံး3စုံရှိမယ်နော်တိုင်တူတစ်ခါနဘေးကပေါက်မှာ V တစ်ခါV ဆိုတာတပေါက်ထဲမှာတိုင်တူလေးနှစ်ချက်ထိုးတာကိုဆိုလိုပါတယ်เนาะတိုင်တူတစ်ခါ V တစ်ခါဒီနံပါတ်2ဆင့်မှာပတ်လည်လုံးအကုန်လုံးထိုးချက်ပေါင်း9ခုရှိရမယ်เนาะဒါမျိုးနံပါတ်2ဆင့်မှာပတ်လည်ပြီးသွားပြီဆိုရင်လေဒီနေရာမှာဆွေမြတ်တို့ကရှက်ကော်နေရာလေးကိုတပေါက်ဆိုပြီးတော့မှားထင်တတ်တယ်เนาะတပေါက်မဟုတ်ပါဘူးရှက်ကော်ထိုးထားတဲ့နေရာလေးပါเนาะဒါလေးကိုကြော်ပြီးတော့ပထမဆုံးစခဲ့တဲ့တိုင်တိုရဲ့ထိတ်လေးကိုရှက်ကော်လေးနဲ့လှမ်းချိတ်မယ် Okay ဒါဆိုရင်နံပါတ်2အဆင့်ပြီးပြီเนาะနံပါတ်2အဆင့်ပြီးပြီဆိုရင်နံပါတ်3မှာကြတော့ဖော်မီတစ်ချက်တက်မယ်ပထမဆုံးပေါက်ထဲမှာတိုင်တိုတစ်ခါနဘေးကပေါက်မှာတိုင်တူတစ်ခါပြီးရင်နဘေးကပေါက်မှာ V တစ်ခါ 2AV ထိုးမယ်နော် 2AV ဒါမျိုး 2AV ပတ်လည်ထိုးမယ်နော် Okay ဒီမှာနံပါတ်3ဆင့်မှာ 2AV တပတ်လည်ပြီးသွားပြီဆိုရင်ဒီရှက်ကော်နေရာလေးကိုကြော်ပြီးတော့ပထမဆုံးတိုင်တူရဲ့အထိတ်လေးမှာပဲရှက်ကော်လေးနဲ့လှမ်းချိတ်လိုက်မယ်ဒါမျိုးဒါဆိုနံပါတ်3ဆစ်ပြီးပြီเนาะအဝိုင်းလေးကတဖြည်းဖြည်းကြီးလာပြီเนาะနံပါတ်4ကိုတက်ဖို့အတွက်ဖွင့်မီတစ်ခါပြီးရင်တိုင်ဘွားမပါတော့ပဲတပေါက်မှာတိုင်တူလေးတွေတစ်ချက်စီတစ်ချက်စီနဲ့တပတ်လည်းထိုးသွားမယ်เนาะတပတ်လည်းထိုးသွားမယ်တပေါက်မှာတစ်ချက်စီနဲ့တပတ်လည်းအကုန်လုံး12ပေါက်ရှိတယ်เนาะပြီးလို့ရှိရင်ပြန်ကြည့်မယ်เนาะโอเคဒီနံပါတ်4ဆင့်မှာတပတ်လည်ပြီးသွားပြီဆိုရင်ပထမဒီရှက်ကော်နေရာလေးကိုပုံမှန်တိုင်းရှက်ကော်နေရာလေးကိုကြော်ပြီးတော့ရှက်ကော်လေးနဲ့ချိတ်မယ်เนาะပထမဆုံးတိုင်တူရဲ့ထိတ်လေးမှာဒါဆိုရင်ဒါမျိုးပုံစံလေးရနေပြီเนาะဒါမျိုးပုံစံလေးရပြီဆိုရင်နံပါတ်5မှာကြတော့ဖွင့်မီတစ်ချက်တက်မယ်ပြီးရင် 3AV ထိုးမယ်တပေါက်မှာတစ်ချက်စီနဲ့တိုင်တူ3ခါတပောက်မှာတစ်ချက်စီနဲ့တိုင်တူ3ခါပြီးရင်နဘေးကပေါက်မှာကြတော့ V တစ်ခါ V ဆိုတာပေါက်တစ်ပေါက်ထဲမှာတိုင်တူလေးနှစ်ချက်ထိုးလိုက်တာကိုဆိုလိုတာပါเนาะ Okay ဒါဆိုရင် 3AV ပတ်လည်လုံးထိုးသွားမယ်เนาะ
ปลาลงทูตัวบีบีสูงเปลี่ยนจีเมนอสไม่รู้ปลาบีเลยโอเคดีนะบ้างงานเสร็จมาแล้วตัวเอฟฟี่เนี่ยจะปลาลงทูบีบีสูงประมาณไหนชักก่อนเลยเนี่ยใช่ไหมเนาะส่งกูยาวบีสูงถ้าสูงดีจังนับบ้างงานจะบีบีเนาะทำอยู่เลยยาวบีนับบ้างชักกูจะพูดว่าพอมีแต่เช็ดทูเม่บีลูชี่ยิ่งแต่พอมาแต่เช็ดสีแต่เช็ดสีเนี่ยแต่งดูเลยเรื่อยเปลี่ยนแปลงไหมเนาะแต่งผัวมาปาร์โรบูอากงลงจะเป็นเลยลงแต่งดูทูเช่เบาสังอาคูชี้ยามไหมเนาะโอเคทูตัวบ้าจะเป็นเลยบีบีสูจะขาดเปลี่ยนจีไหมเนาะโอเคดีนะบ้าชาวเซมาเลยเบ้จะเป็นเลยลงปีตัวบีสูยิ่งปงมันได้ชักก่อนเลยเนี่ยใช่ไหมชักก่อนเลยเนี่ยใช่บีรอนะบ้าคนนี้มาจ้ารอเตจ่าเลยจีบีบ้านเนาะพอมีแต่เช็ดแต่แม่บีลูชี้ยิ่งปัทมาส่งเป่ามาแต่งดูตะขาเราจะเป่ามาแต่งดูตะขาบีลูชี้ยิ่งพอมีต้องเช็ดดีพอมีกูเลยเนี่ยเนี่ยปอบวาเลยเบทูบีบ้านเนาะพอมีต้องเช็ดทูบีดีแต่งดูมาเบกันละเลยแทบีรอชักก่อนเลยเนี่ยใช่ไหมทำอยู่เลยผู้เลยพี่ตัวปอนอ่ะทงเลยพี่เนี่ยเบก้าเป้าหมาปงมาได้เบ้ได้ดูตะขาเนี่ยเบก้าเป้าหมาเราตะขาได้ดูเนี่ยเช่าปีปีสุยเราแท้พอมีต้องขากูเนี่ยเนี่ยปอบว่าเลยทูบีดอที่ได้ดูเยอะที่เลยหมาสมัยอัตเทปยาตุลุนียาเลยหมาเช่าก่อนเลยเนี่ยเปลี่ยนชีถ้าสุดที่ลมอยู่ผู้เลยเรียมันเนาะพี่เนี่ยเบหมาได้ดูตะขาตายดูตะขาพอมีตองพี่เอดีมาเปลี่ยนลงไหมตามอยู่โอเคถ้าสูงยิ่งดีลงปงใจมิวจีนี่ตองจะเป็นเลยลงคนนี้คู่ชี้ยังไหมเนาะคนนี้คู่ยาบีสูเปลี่ยนจีไหมเนาะโอเคเนาะดีนะป้าคนนี้เส้นมาสมัยเปลี่ยนตัวลูกผู้เลยเรื่อยนี่เลยเช้าคนนี้คู่ยาบีเนาะคนนี้คู่ยาบีสูน่าสงมาจะเป้าปูนี่เราจ้ารอดีตายไหมไตดูเลยจะแช่ถูไล่ปะเนาะถ้าซูยิงตะบัดเลยปี้ตัวไปถ้าမျိုးเลยปี้ลงชื่อยิงดีเนี่ยมาปฐมสงไตดูเยอะอถิ่เลยเนาะไอ้ดีเนี่ยเลยมาชักก่อเลยเนี่ยฉิ่มมั้ยถ้าမျိုးยามมั้ยเนาะโอเคดีมานัมเบอร์9ตันมาดีโลปုံซันเลยเนี่ยส่งตัดโลปี้ๆซูยิงนัมเบอร์8นัมเบอร์8มาจ้ะတော့พ่อมีตะแช่ตက်มั้ยปี้ลงชื่อยิงดีเนี่ยมาสมัยผัดตันยีไปถ่ามั้ยเนาะအဲ့ဒါကို 2v2 ဆိုရင်တစုံလို့သဘောရတယ်เนาะ h နှစ်ခါထိုးမယ် v တစ်ခါပြီးရင် h နှစ်ခါအဲ့ဒါတစုံအဲ့လိုမျိုးသုံးစုံထိုးရမယ်เนาะသဘောကပထမဆုံးပေါက်မှာတိုင်တိုတစ်ခါနဘေးကပေါက်မှာတိုင်တိုတစ်ခါဒီအဖုလေးတွေကိုလေစိတ်ထဲမထားနဲ့เนาะဒီတိုင်တိုလေးတွေရှိတယ်ဆိုပြီးပဲမှတ်ထားပေးပါเนาะအဖုတွေကိုဆွေမတို့ကကြော်ထိုးရမယ်အခုတိုင်တိုနှစ်ချက်ထိုးပြီးပြီဆိုရင်ဒီအဖူးရဲ့နဘေးကအပေါက်လေးမှာ V ထိုးရမယ် V ဆိုတာတပေါက်မှာနှစ်ချက်နော် V ပြီးလို့ရှိရင်နောက်ထပ်တိုင်တိုနှစ်ခါတပေါက်မှာတစ်ချက်စီနဲ့တိုင်တိုနှစ်တိုင်ဒီအဖူးလေးတွေနဲ့ဆိုတော့နည်းနည်းလေးတော့ကတ်တီးကတ်တက်လေးထိုးရတာပေါ့နော်ဒါပေမဲ့လည်းအဲ့လိုလေးကြော်ထိုးသွားပါ Okay တဘောကတော့တိုင်တိုနှစ်ချက် v တစ်ခါတိုင်တိုနှစ်ချက်ဆိုရင်တစုံနောက်ထပ်တိုင်တိုနှစ်ခါ v တစ်ခါတိုင်တိုနှစ်ခါဆိုနှစ်စုံတိုင်တိုနှစ်ချက် v တစ်ခါတိုင်တို1တိုင်တို0တစ်ခါဆိုရင်အကုန်လုံးပတ်လဲ3စုံရမယ်စုစုပေါင်းထိုးချက်ပေါင်း18ခုရှိရမယ်เนาะပတ်လဲထိုးလာပါဒီနေရာမှာဆွမြဖက်တန်ရေးပေးထားတယ်เนาะအဲ့ဒီအတိုင်းလေးမမှားအောင်ထိုးသွားပေးပါเนาะโอเคဒီမှာ18ခုပြည့်သွားပြီဆိုရင်ဆွမြတို့ဒီနေရာမှာကွက်တီးရတယ်เนาะ18ခုပြောထားတဲ့အတိုင်း3စုံထိုးသွားမယ်ဆိုရင်ကွက်တီးရတယ်ဒါဆိုရင်ပထမဆုံးမှာရက်ကော်လေးနဲ့ခြေလိုက်မယ်ဒါမျိုးလေးဒါဆိုနံပါတ်9ကိုတက်ဖို့အတွက်ဖော်မီတစ်ချက်ပြီးလို့ရှိရင်နံပါတ်9မှာကြတော့တပေါက်မှာတစ်ချက်စီတစ်ချက်စီနဲ့ပဲပတ်လဲထိုးသွားမယ်เนาะတိုင်ဘွားမရှိဘူးဘာမှမရှိဘူးပုံမှန်တိုင်းပဲတပေါက်မှာတစ်ချက်စီနဲ့ပတ်လဲထိုးသွားမယ်18ခုရှိရမယ်เนาะโอเคအဆုံးကိုရောက်ပြီเนาะဒီနံပါတ်9မှာအဆုံးကိုရောက်ပြီဆိုလဲရက်ကော်လေးနဲ့ပြန်ချိန်မယ်ဒါဆိုရင်နံပါတ်10ကိုတက်ဖို့အတွက်ဖို့မီတစ်ချက်ပြီးရင်နံပါတ်10မှာကြတော့1ပြီးလို့ရှိရင်ဖို့မီ3ချက်တက်မယ်အစားအလုပ်ပြတဲ့လိုမျိုးပဲပြန်ထိုးသွားမယ်
พมีตรงเช็ดเดะดิลูมิวเช็ดยี่ยนตายดูนะคะเจเนพมีตรงขาดเดะยี่ยนดีมาชักก่อนเนเช็ดทำอยู่เลยยี่ยนพมีนะคะเนาะซาทูปยาเดะแต่มาลูมิวเบเปลี่ยนโทรตัวเมย์ดีแต่มาจ้ารออกงลงอภูเลือดกูคุชิยาเมย์เนาะแต่บัดเลยลงโทรบีส่งกูยังยิ่งเปลี่ยนจีเมย์เนาะโอเคดีนะบัดจะเซมาจ้ารอบัดเลยลงอกงลงอภูเลือดเนี่ยเลช่าชิกูคุยาบีส่วนยิ่งดีมาชักก่อนเลยเนี่ยเชยเมย์เนาะบีโลชิยิ่งนะบัดสติหัวใจหัวใจพอมีแต่เช็คบีงาเอฟีโทรเมย์งาเอฟีเนาะงายบีโซดีอภูเลือดก็ยูมาใส่บ้านเนาะก็ว่าก็ทุ่งเชลีก็ชาบีทุ่งตัวเมนเนาะสมัยเราตีทายามาก็ดีอภูเลือดจะจ่าเรมาตายดูนั่นเช่นนั่นเช่นสิ่งเดนเนาะเอราเลือดแบบแม่ทายามาถ้าอภูเลือดก็ยูมาใส่บ้านเนาะดีมาปัตมาส่งเป้ามาตายดูตะขาดุริยาเป้ามาตะขานะคะบีโลชิยิ่งอภูเลือดหัวเป้าก็จอบีดอเนาะแท้อภูนับภูเย่จ่าเรมาส่วนยิ่งตรงบีเนาะแท้ตะคู่มาเลยปีนเอาถ้าผู้กูจบีรอดีไปจ่าได้มางาปีโลชีนเอาได้บ้างมาฟีงาฟีฟีสุดาได้บ้างมาเนี่ยเช็ดทุเรศานองาฟีโอเคดีลมิวงาฟีงาฟีงาฟีปัลเล่ต้องส่งทุเรศานอปัลเล่ลงทุเรศบ้างนั่นสิเนี่ยตะคุดีส่งกูยังยังตะขาเปลี่ยนจีเมนอโอเคดีมา5 V 5 V เนี่ยนับสติมาปัดเลยลงพี่ตัวบีสูงกว่าที่ยาเลยเนาะกว่าที่ยาเลยสูงดีผู้เลี้ยงก็จบีรอดีมาชักก่อนเลยเนี่ยประมาณตั้งเช่นเมื่อทำอยู่เลยถ้าสูนับสันนี่พี่รอดไหมเนาะนับสันนี่มาจากเราพอมีแต่เช็ดแต่บีรอดแต่บางมาตั้งดูเลยด้วยแต่เช็ดสีแต่เช็ดสีเนี่ยยันโทไหมเนาะปัดเลยลงตั้งพวามันชีบูโยโย่ป้ามาตะเช่ตะเช่เนี่ยปะแลอกงลง20เนี่ยตะพောက်ရှိတယ်เนาะ20เนี่ยตะเช่ยအောင်ထိုးသွားပါโอเคဒီနံပါတ်7မှာပတ်လဲပြီးသွားပြီဆိုရင်လည်းပုံမှန်တိုင်းရှက်ကော်နဲ့ချိန်မယ်ဒါဆိုနံပါတ်73နောက်ဆုံးဆင့်မှာကြတော့ဖော်မီတစ်ချက်တပောက်ထိုးမယ်နောက်တပောက်မှာလည်းတိုင်းထိုးထိုးမယ်ပြီးရင်ဖော်မီ3ချက်တက်မယ်ရှက်ကော်နဲ့ဝင်ချိန်မယ်အပေါ်မှာပြောပြထားသလိုเนาะအဖူလေးတွေပြန်လုံးမယ်တိနိဖော်မီ3ခါဒီမှာအဖူလုံးမယ်ဒီတန်းမှာပတ်လည်လုံးအဖူလေးတွေ10ခုရှိရမယ်เนาะပြီးရင်ပြန်ကြည့်မယ်เนาะโอเคเนาะဒီမှာ10ခုပြီးပြီဆိုရင်ဒီမှာပုံမှန်တိုင်းရှက်ကော်လေးနဲ့ဝင်ချိန်မယ်เนาะပြီးလို့ရှိရင်ฉีเพ็ดพี่รออสาเต็งไล่มาเนาะดีสะเลโกอแท้มาดีติเป็นเยอแท้มาฉုပ်อัดเลโกตองพี่รอเต็งไล่มาเนาะโอเคเนาะดีมาดาโซสมัยโดโทลาดาดีปုံซันเลยะพี่ดาโซยิงดีมาอผู่เลเรไล่แท้มาเนาะอผู่เลเรแท้พูด้วยดีสัตว์ทาได้เนี่ยเลยชักก่อฉိတ်ทาได้เนี่ยเลมาเป็นวินอยู่มาเนาะดาမျိုးเลอคูสมัยอัดแท้ปะตะโลမျိုးดีโลမျိုးกลอมาเนาะดีมาဒါမျိုးဒါမျိုးယူမယ်เนาะဒါမှမဟုတ်ကိုဆင်ပြေတဲ့နေရာမှာဝင်ယူလို့ရတယ်ပုံသင်နေမရှိဘူးဘယ်နေရာဘယ်နေရာမှာယူလို့ဒါပေမဲ့ဒီလိုကလက်ဒီလိုလေးเนาะကလော်လိုက်မယ်အက်ကိုပြီးရင်ဖြူရောင်ကိုဒီမှာဝင်ချိတ်မယ်ဝင်ချိတ်ပြီးတော့ဖော်မီ1 2 3 4ဖော်မီ4ခါထိုးပြီးရင်ဒီမှာကလက်လေးပဲဖူးနှဖူးရဲ့ဂျားထဲမှာကလက်လေးဝင်ထည့်ပြီးတော့ชักกอเลเน่ฉိတ်เมพ่อมี1 2 3 4ပြီးရင်ဒီမှာအဖူနှဖူးရဲ့ဂျားထဲမှာပဲဒီလိုမျိုးလေးเนาะဒီမှာကတ်တီကတ်တလေးတော့နည်းဖြစ်တယ်เนาะဒါပေမဲ့မခက်ပါဘူး1 2 3 4ပြီးရင်ဒီဖူနှဖူးရဲ့ဂျားလေးမှာဒီလိုမျိုးကလော်ပြီးတော့ชักกอเลเน่ဝင်ฉိတ်เมโอเคဒီမှာဒါဆိုရင်ဒီလိုမျိုးရမယ်เนาะပတ်လည်လုံးလုတ်သွားပါဒီအဆုံးကိုရောက်ရင်တစ်ခါပြန်ပြပေးမယ်เนาะโอเคเนาะဒီမှာဆက်မြထုတ်လာတာပတ်လည်အ
ผิวเลนเนปเปลวไว้ลาบีบีโซยังสองกอย่างยังเลยดีเนี่ยมาสมัยก็รอชีสาวพี่อะไรแต่เนาะพี่บีโลชินเลยดีลมิโอน่าสามพี่นี่เราเลยแต่ช่วงเรียกจ้าเราเลยไม่พี่เป็นเนี่ยดีได้เอากูทูด้วยเลยเอร่าจ้าเราไม่ใจบุดีน้ามาจ้าอีเทนี่มาสูรุสมัยก็ดีปงจันเลยเบ้เราแต่เนาะชีสาวพี่บีดอกดีน่าสามสลงกูเทกูตัวอะไรแต่เนาะดีทูได้อะไรกูเบ้ต้องอยู่โลยาตโลโชอะเลโกต้องปิ้วบีแลแท้โกต้วยနိုင်ပါတယ်เนาะโอเคဒါဆိုရင်ဒါမျိုးလေးရမယ်ဒီအဖုလေးတွေကိုလေအပြင်ကိုဒီလိုမျိုးလေးထွက်အောင်လုပ်ပေးပါเนาะဒါမျိုးလေးရမယ်ဆိုရင်နောက်ထပ်ဒီအဖူရှိတဲ့နေရာလေးတွေမှာလည်းဖြူရောင်ဝင်ချိတ်ပတ်လည်လုံးမယ်ဒီတိုင်းပဲခြေစောက်ကိုဖြတ်မယ်เนาะပြီးလို့ရှိရင်ဒီအောက်ဆုံးမှာလည်းပဲဒီနားလေးမှာဝင်ချိတ်ဒီနားကနေပြီးတော့ဒီလိုမျိုးဝင်ချိတ်ပြီးရင်ဖွင့်မီလေးဖွင့်မီလေးနဲ့ပြန်လှုပ်သွားမယ်ဒီမှာဒါမျိုးလေးလိုမျိုးเนาะပြီးအောင်လှုပ်သွားပါဖြူလေးတွေနဲ့အဖူသုံးတန်းစလုံးကိုပြီးရင်ပြန်ကြည့်မယ်เนาะโอเคเนาะဒီမှာဖြူလေးတွေ3ဒန်းစလုံးထည့်ပြီးပြီဆိုရင်ဒီပုံစံလေးဖြစ်သွားမယ်ဒီနာကတော့အဖုလေးဖြစ်နေတာစိတ်ထဲမှာထားနေเนาะဒီပင်စီလေးထည့်လိုက်တဲ့ချိန်မှာသူ့ကိုကော်နဲ့ကတ်လိုက်ရင်ဖုံးသွားတယ်เนาะဒါမျိုးလေးရမယ်เนาะဒါမျိုးလေးရမယ်ဆိုရင်အစမြဗီဒီယိုအစမှာပြောတာမှားသွားလို့เนาะအဝါလေးကတစ်ယောင်လုံးမယ်အကုန်လုံး4ယောင်သုံးထားတယ်เนาะအဝါလေးနဲ့ကြယ်လေးကိုအရင်ထိုးမယ်ကြယ်လေးကလွယ်ပါတယ်เนาะကြယ်ကိုထိုးဖို့အတွက်ပထမဆုံးခွင်းလေးလုံးမယ်ဒီခွင်းထဲမှာไตโด5ค่ะโทรมาเนาะ1 2 3 4 5ไตโด5ค่ะโทรပြီးရင်ပုံမှန်အတိုင်းဆွေမျိုးတို့ magic ring လေးလုပ်တလို့မျိုးပဲဆွဲဆိတ်လိုက်တယ်เนาะ magic ring လုပ်တလို့မျိုးမဟုတ်ဘူး magic ring ပဲเนาะဆွဲဆိတ်လိုက်မယ်ပြီးလို့ရှိရင်ဒီမှာအဝိုင်းသေးသေးလေးရသွားပြီဆိုရင်ပထမဆုံးရဲ့အထိတ်လေးမှာသေးတော့လေနည်းနည်းလေးတော့ထိုးရခက်တယ်เนาะရက်ကော်လေးနဲ့အဆုံးသတ်လိုက်မယ်အဝိုင်းလေးဒါမျိုးလေးပြီးရင်ဒီနေရာမှာဖော့မီ3ခါပြီးရင်ဖော့မီ3ချက်မှာဒုတိယပေါက်မှာရက်ကော်နောက်တစ်ပေါက်မှာတိုင်လက်ပြီးရင်ဒီမှာအောက်မှာအောက်ကတစ်ပေါက်မှာရက်ကော်နဲ့ဆင်းချိတ်မယ်ဖော့မီ3ခါပြန်တက်ဒုတိယပေါက်မှာရက်ကော်တိုင်လက်ပြီးရင်အောက်က magic ring လေးမှာရက်ကော်နဲ့ဆင်းချိတ်ဒီမှာတောက်စုံလေးနှစ်ခုရပြီဒီလိုမျိုး၅ခုရအောင်ထိုးသွားပါเนาะโอเคထိုးပြီးသွားပြီဆိုရင်ဒီမှာကြယ်ပုံလေးဖြစ်သွားမယ်เนาะတောက်၅တောက်ရတယ်ပေါ့အထဲမှာ၅ခုဆိုတော့လေပြီးရင်ဒီမှာခြီးဖြတ်လိုက်မယ်เนาะခြီးဖြတ်ပြီးလို့ရှိရင်ဒီအနောက်မှာပဲနောက်ကိုခြီးစားလေးကိုတည်သွားပြီးတော့ဒီတိုင်းပဲခြီးလိုက်မယ်နော်โอเคဒါဆိုရင်ဒါမျိုးလေးရပြီဒါမျိုးလေးရပြီဆိုရင်နှစ်ခုရပြီနော်ကျွန်တော်ပင်စီလေးကိုထိုးမယ်ပင်စီကိုထိုးဖို့အတွက်သားရောင်သုံးမဟုတ်ယောဂီရောင်ကိုနှစ်သက်တဲ့အရောင်ကိုသုံးပြလို့ရပါတယ်ဒီနေရာမှာဂွင်းလေးလုပ်မယ်ဂွင်းလုပ်ပြီးတော့ဒီဂွင်းထဲမှာ8ခါထိုးမယ်เนาะတိုင်တူ8ခါ1 3 4 5 6 9 8ခါပြီးလို့ရှိရင်ပုံမှန်တိုင်းအစားထိုးပြသလိုမျိုးဆွဲဆိတ်လိုက်မယ်เนาะဆွဲဆိတ်ပြီးလို့ရှိရင်ဒီမှာပထမဆုံးပေါက်မှာရက်ကော်နဲ့ချိတ်မယ်နောက်ထပ်ဖို့မီတစ်ချက်တက်မယ်ဒုတိယဆင့်မှာလည်းပဲဒုတိယဆင့်မှာမဟုတ်ဘူးဒီနံပါတ်2ကနေပြီးတော့နံပါတ်8အထိကိုဒီတိုင်းပဲထိုးသွားရမယ်3 4 5 6 9 10เนาะတစ်ပေါက်မှာတစ်ချက်စီနဲ့နံပါတ်2မှာ10ပြီးလို့ရှိရင်ပထမဆုံးထိတ်မှာ
ชาโกเลเนเช่ถ้าสูงทำมิวเลียมเอปีโลชิยินนี่ต้องเลงาชาวคนชิชิโกเลชิที่กูบอกเนาะแต่บ้ามาแต่เช่สิเนี่ยชิเนี่ยทูตัวบ้านเนาะโอเคดีมาสไม่เบื่อเลยได้ปะเล่ชิ้นเส้นที่ทุกตัวบีสูยินดามิโอเลียมเนาะดามิโอเลียมเอซูชีพยาบีโลชิยินดีซาลีโกดีเนียลีมาเต็งไลเมเนาะเต็งดอตโลเลียดาเต็งไลปะปงเต็งนี้ไม่ชีบูเส้นพีตโลเลียติดตัดเลียเอาซาตาบีดอเต็งไลปะเนาะพาลุเลสูดอตูโกจารอสไม่รู้ก็เทมาทามาโมโลเนาะโอเคปีโลชิยินพยาไลเมพยาปีโลชิยินปีปีสูยินดีเนียมาโกโทราเรตเป็นเลโกจีไลปะลาเรโลเทนเดเพมาเจเลโกทาเมเนาะชีทาเมบอกอกงลงโกโกเนเบกันเมเนาะเป็นซีเลโกยอเจเลโกยอโอเคเนาะถ้าสมมุติว่าโกเนี่ยกับบีบีสมมุติที่ปงซันนี้ฤยามเลยโกเนี่ยแต่แต่เซิงกูปะเนาะต้องอยู่ในบาร์เลยเนาะถ้าမျိုးเลฤบาถ้าเลฤก็อกูเนี่ยติกูมาเลซองเลฤဖြစ်ไปโลยาเลยเนาะโอเคถ้าสมมุติดีวิดีโอเลโกดีมาเบอส่งตัดไล่ไปมั้ยเนาะอารมณ์อิ่มเปียจ้าบาสิရှင်